Ministeerri Fayyaa fi Instituutiin Fayyaa Hawaasaa waliin ta'uudhaan dhibeewwan daddarboo irratti miidiyaaleef ibsa kennaniiru. Ibsicha kan kennan deetaa ministeera fayyaa Dr. Darajjee Dhugumaa fi daayirektarri olaanaan Instituutii Fayyaa Hawaasaa Dr. Masaay Hayiloon hojiilee vaayirasii koronaa dhibee gifiraa, dhibee busaa fi maariyyee jaldeessaa ittisuuf hojjetaman irratti ibsa kennaniiru. Hojii vaayirasii koronaa to'achuudhaaf hojjetamaa tureen vaayirasichi irratusi hawaasni of eeggannoo taasisaa ture hir'isuun vaayirasichi deebi'ee akka bal'atu taasiseera kan jedhan daayirektarri olaanaan Instituutii Fayyaa Hawaasaa Dr. Masaay Hayiloo hawaasni akkuma duraa of eeggannoo cimsuu fi talaallii fudhachuu akka qabu dubbataniiru. በሀገራችንም ባለፈው ከጥር ወር ጀምሮ ከኮቪድ 19 ማዕበል በኋላ ኤዱማቹ ወይረራ ኮቪድ ኮደ ሰገል ቦደ ወጂሌ ተወነው ጀተመን ቫይረስ ይችራቱስ አዋስ ንደገቹራ ካንከይ ቫይረስ ይቺ አከበዴት ያደሙን ሀንቀን ይራቹ ዲፈኖኒ ሙልሳ ጂአተኮ ከይሰቲ ነሞትኒ ኩምኒ ኮደ ሸኒዮል ኮሮና ቫይረስ ይንቀበሙን ነሞኒ ሶዶሚ ሸንታኒስ ሉቡደ ባኒሩ ኩን ከነገር ሲሱ ወፌ ገነን አከ ሂንጅር አማዝ ቫይረስ ይንኩን አከ ሂምባበለኒ ፈዋስኒፊ ቃምኒ ዲሚህላለቱ ወሊን አከ ወጀቱ ጀና አከሱማስ ነሞኒ ሁሙሪን ከይሰን ኩላላማ ወልተይ ተላሊ ሂንፉደኒ አብሌ ፈያት ዲምተኒ ቶላን አከ ተላላምተን ዋሚቸዲስና ኢብን ማርየ ጀልዴሳ ኢብ አዱኛርት ያዶ ጉዳታ አጅሩፊ ልቡ ነሞተ ሂዱ ደበምሲሳ አጅሩ ተኡ ካን ሂመን ዶክተር መሳይ ቢየከኝ ከሰት ያርገሙ ባቱሲ ነሞተ ቢየገራገራ ራገረ ኢትዮጵያ ድፈኒን ገረብያት አከንሴኔ ፎርዶፊ ጭማንታ ስፈማ አጅራቹ ሂመኒሩ በሀገራችን ግን እስካሁን በሽታው የተያዘውን በሽታው የተገኘበት ሁኔታ የለም ቫይረስን ማርየ ጀልዴሳ ቢየከኝ ከሰት ሙለቹ ባቱስ ኦፌገን ነው ጀቻ አጋ ማቲ ቆራኖ ለንገራ ገራ ታሲፈማ ጅራ ግዱገል ኢንስቲትዩቲ ፈያ ዋሳስ ቆፒ ታሲሴ ለንጂ ከና ጅራ ለሞተ ቢያ ሐላራ በቀተኒ ቢየት ዴቢያንስተይ ቢዮ ተገራ ገራ ራ ገራ ቢያት ዴቢያን ዲቤ ወንደ ደርቦ ፊደኒ አከህን ኡፍኔፊ ናኖ ዳንገቲ ተወነን ታሲፈማ ጅራ ዲቤን ቡሳ ወክቲ ገናን ይሄዱመ ተዋንተኤፍ ሐዋስኒፊ ቃምኒ ድሚዳለቱ ፈረድ ቤቡሳ ስርናን ገርጋረሙ ቀበከን ጀዳነሞ ዴታ ሚኒስትር ፈያ ዶክተር ደረጄ ዱጉማቲ በረከነስ ወጎተን ለመንደርበን ወልብረቀ በመዮ ኢዳለሙ ዲበንታ ኩን እንደበላ ጅራቹ ሂሙዳን ዲቤ ከነ ኢትሶፍት ይየፈኖን ከነመዮ ጀተማ ጅራቹስ ዶክተር ደረጄን ኢፍሰኒሩ ሞባለፉት ሁለት ወራት ደሞ ከፍተኛ የሆነ የወባ ህመምተኛ ቁጥር በሁሉም ደረጃ ላይ ከፍ ብሏል አምና በዚህ ነመት ከነበረው በ10% መጨመርን አሳይቷል ጆተል ለማንደር ባንኬሳ ዲቤምቡሳ ናኖ ለገራ ገራች በበለቹ ይሳ አርግሲሴራም ከን ወጋደርቤ ወሊን ወልብረቀምኒ ይላሉ ዲቤንታ ኩዳን ጫሬራ ኩኒስ ናኖ ለከነነ ኮሮሚያ አማራ ናኖ ኪባፊ ሲዳማራች እዱምናን ዲቤምቡሳ ሙላቻ ጅራም ዲቤካና ሂርሪሱፍ ኬሚካል ፈራድ ዲቤምቡሳም ሊትር ሚሊዮን አፍርቱቃሽን ኦልተው ቢየከሰ ሴንሲሱን ገረዳ ቢሊፈያ ትራብሱፍ ወጀተማ ጅራም አከሱማስ ዳዋድ ቤቡሳ ሂዱምናን ቢየሴንሲፍ ነጅራም ሐዋስኒስ ዲቢቸራ ኦፊቲሱን ጎርሶጌ ሰፈያ ፍደቴን ኦጂሮልቹ ቀባም ዲቤን ግፍራ ዲቤ ዳይመን ሂዱምናን ሚድዋንቴፍ ኢትዮጵያቲ አናሊያ ፍርተሚሽን ኬሰት ከመለቴፊ ሆጂዮጀተመን አናሌን ሶዶሚ አፍርቁልቁላው ዶክተር ደረጀን ሂመኒሩ አናሊያ ፈንኬሳስ ዲቤቸ በለሱፍ ሆጂን ተላልሊከ ኑፊቶ አቹ በኪ ወንገራ ገራተው ጀተማጅራቹ ኢፍሰኒሩ እንግዲህ በአብዛኛው ያገራችን ክፍል ላይ በመደበኛ የክትባት አገልግሎት ኩፍኝን የተከላከለ የቻለን ቢሆንም ግን በየኬኛ ከይሰቲ ኢቤጊ ፍራይትሱ ተላሊንከነ ማቱሬራ ተናኒስ ዳይማኔ ዱን ኢብቻን ቀበሙራው ለኒሩም ተውስ ጆ ተለማንደር ባንክ ከይሰዲ ቤንግ ፍራ ዳይማኔ ረትባይና ሙለቻጅራ በከወን ኢብች ሙለቴቲስ አደባስኔ ረቾጅቻጅራ አከብየኬኛቲ አናሊያ ፍርተሚሽን ከይሰቲ ዲቤንግ ፍራ ሙለቴራ ኢቤንኩን ከይሰት ያርገሜ ናኖ ለኦሮሚያ ናኖ አማራ ናኖ መቶተ ኪባ ሶማሌ ከይሰት ተላልንከነ ማጅራም ኩን ሚልካይነ ጉዳራ